กันใส่เหรอนะโมตัสสะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตพุทธังเนี่ยกุตละไตคงตั๋วบิเนาะกุตละธรรมะอกุตละธรรมะอภิญญาธรรมะปฏะ3ปฏะဖြင့်ปรมัตถะเตียก็3สุสุบีတော့မြတ်စွာဘုရားကกุตละไตအမည်နဲ့ဟောခဲ့တယ်ပြီးမှဒုတိယတတိယကဝေဒနာတိုက်ပါဠိတော်ကိုလည်းအာရုံပြုပါဠိတော်မှာဒုက္ခာယဝေဒနာယပံပြုတ်တာဓမ္မပရမစတဲ့နေကဖတ်တုံးကเนาะဒုက္ခာယဝေဒနာယပံပြုတ်တာဓမ္မ3အဒုက္ခမတုခာယဝေဒနာယပံပြုတ်တာဓမ္မဒုတိယဝေဒနာဒုက္ခဝေဒနာတိတ်ကိုဟောတဲ့အခါမှာလေဘယ်နှပါးတော့3ပါးတတိယဘာတိတ်လာတော့ဝိပါကဓမ္မဝိပါကဓမ္မဓမ္မနေဝဝိပါကနာဝိပါကဓမ္မဓမ္မတတိယတိတ်မှာလေ3ပါးကျန်တဲ့သုဒ္ဓပရမလေဒီတိုင်းပဲသွားတယ်ဒီတော့ဥစ္စံတို့กุตละไตตะไดปี้โลชื่อเยอสัยเต็นตั้วมาพอเวเนี่ยโซยันเนไตสะโซโลยาบิอุเซนตะปริตะหรอล่ะไม่แค่ดอกอูเนาะอถาติตั้วพออเยจีเดไกเวรณาไตไม่ตั้วเวเนี่ยวิปากาไตตัตติยะไตก็ตั้วจูตั้วจีเอาหรอล่ะตัตติยะไตซอปาลิตุโวยังหลั่นจีไลอาชิมาสัญญนาก็บาเรฮ้อทาดออาชิมาไม่ไม่ได้ล่ะโอเนอสรงาเลยนัมเบอร์3มาวิปากาธรรมวิปากาธรรมธรรมนิวาวิปากานาวิปากาธรรมธรรมဟုတ်လားအဲ့ဒီတတိယတိတ်ကိုဥစဉ်တော့ဟောတော့မယ်ဟောတော့မယ်ဆိုင်ဒီဘက်ကအရာကောက်အခုလက်ရှိကုသလတိတ်ကနေပြီးတော့စာမျက်နှာဘယ်နှမျက်နှာလောက်လှမ်းရမှာတော့စာမျက်နှာ2ရွက်လောက်လှမ်းလက်ရှိစာအုပ်မှာဆိုစာမျက်နှာ18နော်စာမျက်နှာ18ဝိပါကတိတ်ဟဲ့ပုံကူမြောက်တိတ်သွားကြည့်กุตละไตก็อถาป้องรู้ชื่อวิบากไตเลยเว้ยพญาရှင်ก็บาเนาะ3ปฏะห่มมากุตละไตมากุตละธรรมอกุตละปยาตะธรรมวิบากไตก็เลยพญาရှင်เป็นปฏะห่มมาเนาะ3ปฏะห่มเลยปรมัตถะเตียก็นอกถัดตะမျိုး3สุสุบิโตฮ้อเจ้ไล่ตาพญาก็แก3สุสุบิโตฮ้อยังสาลงแม้เนี่ยแต่ปาลีดิก็เลยไอ้ไตที่มาผัดเจ้ไล่
วิบากธรรมหูดีดีด้วยล่ะได้ยังไม่สามีนับด้วยเนาะวิบากธรรมธรรมหูดีดีน้องอ่ะนิววิบากน้าวิบากธรรมธรรมหูดีดีเอระปรมาปราดุดียาตัดียาปราพยัญชนะขอตัวด่างวิบากธรรมวิบากธรรมธรรมนิววิบากน้าวิบากธรรมธรรมดาวเอระกูอุจันดอปริตาดีกาปรมาธรรมเยสีมีเงินเนี่ยเจริญเลยเขาอุบากาธรรมสตาปิติยาเรกุปโยนี่เลยอุบากาธรรมธรรมสตาปัตยากุปโยนี่อุนิวายบานาวิบากาธรรมปัตยากุปโยเรสตาก็ตีโพดเวะมีมาเปียนเสียรอยีต้องมีลาเสียรอยเนี่ยก็อุจันดอปริตาเจเนี่ยอย่าพูดเยจีเลยเนาะโอโยสัยดังอารมณ์บามาไม่เข้าบ่าวอุจันสิบบ่าวเมื่อวันนั้นได้ก็ฮอดอมุดีชามีนายปาลามารอุบากาไตก็ฮอดอมุยทวิบากาไตในเลปรมาปดาดุติยาปราตติยาปราอะเพียง3บาปะชิสโยมะยาเกรุสวยซาเพ่เม3บาปะชิทว3บาโรเนปรมาปราก็ชิสวาฮอดอมุยปากรอุบากาธรรมหุติติทวนองดุติยาปราก็ฮอดอมุยโหเปสัมเณนายอกตวบิอุบากาโหหังกออุบากาธรรมธรรมหุติติทวนองตัตติยาปราก็ฮอดอมุยโหหังกอเนวาวิปากานาวิปากาธรรมธรรมหุติติหรออะคูวิปากาไตยออกมาสารัญญามาลุยีทาเดปริตัตเดยัสสังเจตังโกเนผัจจิสัมมาเวรณะไตก็ฮ้อดอมุติชาเมนัยวิปากาไตก็ฮ้อดอมุติชิชิเสลมยาดอชิပါလေစိတ်မြေစိတ်လေဆိုတာဘာပြောတာတော့ထောဝိပါကတိုက်နိုင်လေပရမပဒဒုတိယပဒတတိယပဒအပြင်သုံးဘာပြရှိဒါကိုအထစ်စွာမလို့ပြောထောသုံးဘာတို့လေပရမပဒကိုရှိဥစွာဟောတော်မူဟောကဝိပါကဓမ္မဟူသည်ထောနောက်ဒုတိယပဒဟောတော်မူဟောကဝိပါကဓမ္မဓမ္မဟူသည်ထောနောက်တတိယပဒဟောတော်မူဟောကနေဝဝိပါကနာဝိပါဓမ္မဓမ္မဟူသည်အဲ့ဒါစိတ်မြေစိတ်လေဆိုတာဒီတိုင်းပဲအစိုင်းတိုင်းရှိကငါမြန်မာလိုရေးခဲ့ပါပြီတဲ့အဲ့ဒီတန်းပဝဲတလုံးမလွဲ့အောင်ကြက်မှတ်ပြီးလိုက်ပြီးဒီလိုဆိုတာအောင်လေ့ကျင့်ထားပါဆိုမျိုးစိတ်လေးပြောတာနော်ဒါမဲ့စာမေးဖို့ပြင်မှာမဟုတ်တည်တော့ကြောင့်မရလေကျင်လိုက်တယ်မကျင်တဲ့လေဘုန်းကြီးဘာမှတတ်နိုင်အောင်ဟဲ့လိုပဲပြောပါမှာနော်ကဲအဲ့ဒီထဲမှာကုသလဓမ္မအကုသလဓမ္မအပြာရဓမ္မတုံးကအ내ပြပြသလိုအခုလည်းပဲဒီမှာလိုက်ပြဆရာတော်ကဝိပါကဓမ္မကိုပထမရှိစွာဒုတိယဝိပါကဓမ္မဓမ္မတတိယနေဝိပါကနာဝိပါဓမ္မဒါပရိသတ်အပန်လေးနဲ့အာလုံညီတူဖတ်ပစ်စံပါဝိပါကအ내ပြနေပြီးတော့ဝိပါကအရှင်းရှင်းထူကုန်သောကုသောအကုသောတို့၏အကျိုးဖြစ်ကုန်သောဓမ္မနိတ္တံနေစီဝသဘာဝပတ္တလေမဟုတ်ဇီဝလေမဟုတ်ကုန်သောသဘောတရားတို့သည်ပံဝိဇန်တိရှိကုန်၏အဲ့မှာတို့သည်ကုန်၏ဆိုတာကိုပြင်ထောင်းเนาะမဟာရာဇာကြည်တွန်သည်ဖြစ်သည်ဝင်နောက်တကအောက်ဆက်ဖတ်ဝိပါကဓမ္မဓမ္မအကျိုးကိုဖြစ်စေခြင်းသဘောရှိကုန်သောပတ္တလေမဟုတ်ဇီဝလေမဟုတ်ကုန်သောသဘောတရားတို့သည်ပါဝိဇန်တိရှိကုန်၏နေဝဝိပါကနဝိပါကဓမ္မဓမ္မအရှင်းရှင်းထုကုန်သောကုသောအကုသောတို့၏အကျိုးလည်းမဟုတ်အကျိုးကိုဖြစ်စေခြင်းသဘောရှိသည်လည်းမဟုတ်ကုန်သောပတ္တလည်းမဟုတ်ဇီဝလည်းမဟုတ်ကုန်သောသဘောတရားတို့သည်ပံဝိဇန်တိရှိကုန်၏တော်ပြီ80မှတ်ဖတ်ပါနဲ့ပဒ3ပဒအတိတ်ပြေကသဘောပေါက်လားမသိဘူးနော်ဝိပါနံပါတ်1ပြန်ပြောမယ်ဝိပါကအရှင်းရှင်းထူးကုန်သောကုသိုလ်အကုသိုလ်တို့၏အကျိုးဖြစ်ကုန်သောဓမ္မနိတ္တတနဲ့ဇီဝသဘောတတ္တလည်းမဟုတ်ဇီဝလည်းမဟုတ်တဲ့ပရမတ္ထသဘောတရားတွေရှိပါတယ်လို့ပြောတယ်ဒီလိုဆိုဝိကကဓမ္မဆိုတာစကားလိုရင်ဘောကဝိပါကစတာအကျိုးပဲ။ဘာရဲ့အကျိုးလဲဆိုရင်ကုသိုလ်အကုသိုလ်ရဲ့အကျိုး။ကုသိုလ်နဲ့အကုသိုလ်စတာပါလေ။တစ်ခုနဲ့တစ်ခုမတူထူးခြား꿰ပြတယ်။ဒါကိုတစ်ခုစီသွားလိုက်။ဒါကိုအရှင်းရှင်းထူးကုန်သောကုသိုလ်အကုသိုလ်ရဲ့အကျိုးဖြစ်ကုန်သော။ဝိပါကမှာဝိဆိုတာကထူးခြားတဲ့အတိတ်ပြရတယ်နော်။ဝိကိုအထာဂရဖွင့်တာအညာမေညာဝိသိဋ္ဌာနာကုသလာကုသလာနာပါကတိဝိပါကအထာသာလိနေ
ถากราคะไอ้ยามยาวิเดานาเช่นเช่นทุกคนตักุตลานักุตุอักุตุเดียรู้ปากาจูเดียรู้ดีวิปากาวิปากามีกงอีติมามาบ่าวราดาลินถากราพูดนะไอ้ดีพูดก็เจ็บีรู้ที่ยากก็ยีเนสเซารู้ยีกะวิปากาเช่นเช่นทุกคนตักุตุอักุตุรู้จูเพียกุตุดีลบีทาร์เดดามาธรรมะโดยที่ตั้งไว้สันติสิ่งนี้เช่นเช่นทุกคนต่างกุศลอากุศลเรื่อยจบเช่นต่อแต่ยังเรื่อยไปเรื่อยสอดที่เราอุปการธรรมะอยากอยากเอามาละจุดเดียวก็เอามาละจังเดียวก็เอามาละจุดเดียวก็เอามาแต่ยังจุดเดียวสอดข้างกันไปอุปการธรรมะอยากอุปเสกเป็นเราสิ่งต้องเส้นเนี่ยชาวบ้านเส้นอะไรเป็นอะไรเส้นมาละต้องเส้นเนี่ยชาวบ้านเส้นอะไรเป็นอะไรเส้นมาละต้องเส้นเนี่ยชาวบ้านเส้นมาดาลุเลเลเบบามะมะแกมกุตละธรรมะดงามะกุตโตเตยกောက်เตยวิปากะธรรมะยะลิบากောက်มาวิปากะกุตละธรรมะยะกุตโตเตยกောက်เกอกุตละธรรมะยะอกุตโตเตยตุเนชัยเบเสไลกอดิมาวิปากะธรรมะยะวิปัสสะ36ปานะเสไตเบนวะกောက်มา38ปาดาเบชิดาอะดาขันดาเบลอะนะเบลอะโบไดปิดาโบดาโบควยเลตาเบดาบามะมะแกบุดาจังวิปากะธรรมะวิปากะชินชินตุกุตะกุตโตอกุตโตฤโจเพกุตะธรรมะเนตัตตันเนสิวาตะภาวะตัตตะลิมะสิวาลิมะกุตะตะโวเตยะฤตันเวสันนิชีกุงวิปากะธรรมะอุตะปรมะปุญญะอะยะกောက်ฤชิยะวิเบ36ปาเสระไต38ปายะอิโทเตยะฤติขันธาอนัตตะไตสัญญะสิสงไม่โซเลปิยอบาขะตออะมะธรรมะฤบาเดดาเมเปลี่ยนชินมาบามะปูบาเนโซเลซะมะไคบาวุอะเซนดีแดมะลွတ်บาวุปีมาวิปากะธรรมะธรรมะดุติยะปรมาเปโลไปท่านเนาะอโจโกผิดเสียญตบโอชีกงตอตัตตะลิมุสีวะลิมุกงตอตบโอเตยารโธติตันเวสันติชีกุงอโจโกผิดเสียญตบโอชีเดสตออโจโกผิดเสียญเดสตอบาก้าวมาอจองเตยาไปก้าวมาอโจโกผิดเสียญตบโอชีตาเตยาสกามาอจองเตยาไปก้าวมาไม่ก้าวโจโกผิดเสียญอกุโตก้าวก้าวเนอโจโกผิดเสียญกุโตก็ก้าวดาก็ပြောดาวิปากะอะยะอโจเตตะก็ก้าวอ่ะเนวิปากะธรรมะธรรมะอะยะไอ้ดิอโจก็ผิดเสียได้ต่ออาจารย์เตียก็ก้าวบาลุขอดาอโจเตียสระกะวิเบสัย36ปาเสระไต38ปาไอ้ดิวิเบ36ปาเสระไต38ปาสระอโจเตียก็ผิดท้วนเสียได้ต่ออาจารย์เตียก็วิปากะธรรมะธรรมะลุขอเรวิเบสัย36ปาเทมะอกุตละวิเบก็ผิดเสียได้อกุตุเตยะละปาเมกุตละวิเปกุตุอโจผิดเสดบาละกุตุเตยะก็ละก้าวมาเลยสรุปอโจก็ผิดเสียญตบชิตาเตยะสอกากะเมก้าวเนกุตุเตยะเนไม่ก้าวเนอกุตุเตยะ2ปาก็เปลี่ยนก้าวอ่ะเมตีโลสรเยวิปากะธรรมะธรรมะอะยะติบุพเพยะมานะอกุตุไซ12ปากุตุไซ20ตบเปลี่ยนก้าวอกุตุไซ12ปาสอกากะเมเสระไตอกุตุเสไต14ปาปาเนเมเนาะกุตโตไซ20บาสุขากะเมตอมนาเสไต25บาเลปาเมตีญะโนอัญญะตมะเสไตกะเลกายตูร2อุเป็ดส่งญีดูผิดตวบีงาเลเบเบมาตูเรจันโนไม่ยาตูร2อุเตงาเล2อุเนติอองซอยตวเลป้องเมซอบีอัญญะตมะเสไตมาป้องไลตเสไตบลาผิดตวงาเสเน2บาผิดตวเดเนาะตะจองวิปากะธรรมะธรรมะอะยาอโจโกผิดเสดัตตออาจองเตยก็กောက်เตเนียมาอกุตโตไซ12บากุตโตไซ27ปาไอ้ดิเท่มาชัยเนี่ย10ตะไตดิบลาผิดตามมาเนาะ50เนี่ย2ปานอกกูโจจิยเองเลยเว้ยดีได้ไม่เปลี่ยนถั่วมาบามาไม่ถูกต่อกูเนาะดีได้ถั่วมาเดี๋ยวเนวะวิปากะนอกวิปากะธรรมะธรรมะโสขากะเว้ยดูตัวบีอโจเตียเลยไม่หุอจองเตียไม่หุเตียกูก๊อกปาโซยไซเท่มาอโจเตียเนี่ยอุบะไซอารมณ์ปาตัวบีนัมเบอร์1มาอจองเตียอนเนี่ยกุตุอกุตุดุติยะปรมาปาตัวเนี่ยตัตติยะปรณีวะวิปากะนาวิปากะธรรมะธรรมะอจองเลยหมอกอโจเลยหมอกเตเตยะสบาจันโนกริยาไสยไปจันเดดาเป็นมะล่ะกริยาไสยส่วนกริยาไสยเปล่าเนาะ20กริยาไสยเปล่าเนาะ20กริยาไสย20ဆိုတော့เสระไตเปล่าใช่มั้ยล่ะหือสาวจีတော့สาวก็จีเลยบ่เอ๊ะเนวัยบังนายบาดามากริยาไสยอุสันนมาเนี่ยปาลิกะเปียเนี่ยไสยใจดานาเวสันเตฏะอุรติกริเยตุสะเมกะติหละเมกะไสยโตกริยาไสยโตสระอุรติเบรอมาไม่ใช่ผู้อุรติไม่ใช่ผู้สอคากะเป็น17ไต38ปาเตอุรติ3มา2เบลาะโต35บาปาลิโต
ปินสาติงตาดาเวชีเดแต่ยังเนววิปากะอจูลิมโหนาวิปากะอจังลิมโหเดฮัลโหลอจูกุพิสิจันลิมโหมาเลอจูเตียลิมโหอจังเตียลิมโหเดเตียริโกตัตติยะปรามะก้าวเมซูยังปฐมปรามะกะอจูเตียมันเวอารมณ์ปาตวาวิเบดุติยะปรามะอกุโตเนกุโตอจังเตียมันเวกุมปาตวาวิซูเนววิปากะนาวิปากะธัมมะธัมมะอะยะซูยังบาเลอจังลิมโหอจูลิมโหอจังอจูนะมาซุมมาล้วยตะเตียสบาจันโนกริยาไสวิจันเดกริยาไสสอคาก็เป็น10ไตบลาชัยมา35บาไปชัยมา35บาสะอัญญะตมะเสไต13บาเนี่ยวิริติจินตอตบนะเสไต23บาตบนะเสไต22บาปองดูเบลาเนาะ35บาเอราเปยะเดปี้มาดีเพ็ดกะยุคเตีย28บาลงยะเดปี้ดบาเลยนิพพานสะรออดิปิก็รอပါမမခဲ့တော့ဘူးတိဝိပါကဓမ္မအကျိုးတရားမှန်သမျှပရမပရာထိမှာသွားဝိပဿနာစိုက်တင်တာစေတဲ့အထာတင်တာရဲ့ဒုတိယဝိပါကဓမ္မဓမ္မအကျောင်းတရားမှန်သမျှဆိုခါရမယ်မကောင်းတဲ့အကျောင်းတရားအကုသိုလ်စိုက်12ပါးကောင်းတဲ့အကျောင်းတရားကုသိုလ်စိုက်20ပါးစေတသိက်ကတော့52ပါးလို့ရတယ်နေဝိပါကနာဝိပါကဓမ္မဓမ္မအကျောင်းအကျိုး2ပါးစုံကလွတ်ထွက်သွားတရားဆိုပါတယ်ကရိယာစိုက်20စေတသိက်ပြင်စတင်တာပြိမာယုတ်28ပါ။နောက်တော့နိဗ္ဗာန်လွယ်လိုက်တာစောစရာတော့မလိုတော့ဘူး။အမတန်မှလွယ်တယ်။ဟုတ်လား။ကုသလတိတ်ကိုအထာသီးသွားမှတော့ဒီတိတ်ကိုကြိုသင်ရတာလည်းပါခက်သေးလား။မခက်တော့ဘူး။ဒါတော့ဥစဉ်ဟောသွားရင်ရပါပြီ။ဟုတ်လား။ဥစဉ်ဟောမယ်ဆိုရင်ဟောရောအဆိုင်တိုင်းပဲဟောရမယ်။ပရိသတ်ရဲ့အထာသီးသွားကိုအာယုံနဲ့သာလိုက်ပြီးတော့မကျေနပ်စာအုပ်ကြည့်ရှင်ကြည့်ထား။ဒီဘုန်းကြီးပဇာကမှားမှရင်လည်းထောက်ပေးနော်။ဥစဉ်ကတော့တဝဲတလုံးမလွယ်စရာလို့ပြောလို့ရတယ်။นคุญญะเวรณะไตโกหอดอมุติชาเม၌ปาลมะรวิปากะไตโกหอดอมุอิโทวิปากะไต၌เนปรมปัตตะดุริยะปัตตะตัตติยะปะระอาภิญ3บาอปะชิโท3บาโดเนปรมปะระโกชิอุสวาหอดอมุอิโหหังกะวิปากะธัมมาหุติติโทนองดุริยะปะระโกหอดอมุอิโหหังกะวิปากะธัมมะธัมมาหุติติโทนองတတိယပရာကိုဟောတော်မူ၏ဟောဟံကောနေဝဝိပါကနဝိပါကဓမ္မဓမ္မဟုသီသည်ပြီးမှအနက်ပြရမယ်ဝိပါကရှင်းရှင်းထူကုန်သောကုသိုလ်အကုသိုလ်တို့၏ကြောပြေကုန်သောဓမ္မနိတ္တတ္တနေဇီဝသဘာဝတတ္တလည်းမဟုတ်ဇီဝလည်းမဟုတ်ကုန်သောသဘောတရားတို့သည်တာဝိဇန်တိရှိကုန်၏ပြီးမှဒုတိယပရာသွားဝိပါကဓမ္မဓမ္မအကျိုးကိုဖြစ်စေခြင်းသဘောရှိကုန်သောပတ္တလည်းမဟုတ်ဇီဝလည်းမဟုတ်ကုန်သောသဘောတရားတို့သည်တံဝဲဇန်တိရှိကုန်၏တတိယပဒနေဝဝိပါကနောက်ဝိပါကဓမ္မဓမ္မအရှင်းရှင်းထုကုန်သောကုသောအကုသောတို့၏အကျိုးလည်းမဟုတ်အကျိုးကိုဖြစ်စေခြင်းသဘောရှိသည်လည်းမဟုတ်ကုန်သောပတ္တလည်းမဟုတ်ဇီဝလည်းမဟုတ်ကုန်သောသဘောတရားတို့သည်တံဝဲဇန်တိရှိကုန်၏ဆိုတာအ내ပေးပြီးသွားပြီကောက်တော့မယ်ဝိပါကဓမ္မဟုသောပထမပုဗ္ဗယကဝိပက်စိုက်တင်သာစေတသိက်อัตถะเรนตะยะอิโทเตยะโรติขันธะอนัตตะทิสสะภเววิปังกะธัมมะธัมมะหุตตุติยะปุญญะกาอกุโตสัยตวาระตะกุโตสัยเอกวีตะเสระไตดุปัญญาตะยะอิโทเตยะโรติขันธะเปละอนัตเปละตัพเปละทิสสะเปละโกสังสะภเวโตเนวาวิปังกะนะวิปังกะธัมมะธัมมะหุตตุติยะปุญญะกากริยาสัยวีตะเสระไตปิญสะเรนตะยุคอัตถะวีตะนิพพานยะอิသောတရားတို့သည်ခန္ဓာအာယရဏတ္တသစ္စာဘယ်လောက်စီရရင်ကိုယ့်အကိုပွေတယ်လေးစိုက်ပြီးပြီစောစရာမလိုတော့ဘူးဒါဆိုဥပကတိုက်ကုန်ပြီဘယ်လောက်မှတာဟုတ်လားပရမတ္ထတရားထိမှကြည့်ပရမပရမဝိဘက်စေတသိက်အလုံးကောက်ထားတယ်ဒုတိယပရမကုသိုလ်အကုသိုလ်အကုန်လုံးပါသွားတယ်စေတသိက်အကုန်လုံးပါသွားတယ်52ပါတတိယပရမကရိယာနဲ့စေတသိက်ကိုပေါက်ကောက်တယ်ပြီးမှယုံ28ပါပါနိဗ္ဗာန်ပါတယ်ဘုံပဒါလုံးပေါင်းလိုက်တဲ့အခါမှာပရမတ္ထတရားလေးပါစုံမသွားဘူးလားစုံသွားတယ်စုံသွားသည့်အတွက်ကြောင့်ပရမတ္ထအကျွင့်ကြံရှိသေးလားမရှိရင်ဘာဖြစ်တော့မှာလဲနိဗ္ဗိဒေသတဲ့အမိပြတဲ့အခါမှာလေဝိပါကဓမ္မဝိပါကဓမ္မတဲ့နေဝိပါကနာဝိပါကဓမ္မဓမ္မအစနိုင်တည်သောဝိပါကတရာဖြင့်ဝိပါကတိုက်၍ရရသောမိရှိသည့်တွင်ကြောင့်ပါလေအာရိလတနာမှာတိုက်ပြီးဒီတော့နောက်ဆုံးမှနိဂုံးလျှောက်လိုက်ဝိပါကဓမ္မဝိပါကဓမ္မဓမ္မနေဝိပါကနာဝိပါကဓမ္မဓမ္မဟူ၍ဟောတော်မူသောဣတရဆိုင်သည့်ပရမတ္ထတရားကိုသုံးစုစု၍သုံးစုပြု၍ဟောတော်မူသောအောယောအကြောင်းဖြစ်သောကြောင့်တ
ไตมีโทได้ดีเลยอาริละดานามะเดตัปปะละดานามะเดอะเปญนบะเปญจิตโนบะรุเนสะเนติตาอุปากะตระเปญอุปากะไตวิยะตอมีชิติเพจังอาริละดานามะไตมีตัปปะเนตะเนปะเนตะเนนบะรุรวนจွ้นตะปรมัตตะเตยามีชิติเพจังไนปะเนตะไตมีปี้บิอุปากะไตขันธาอนัตตะไตสะปิ้นเสียกาวเนพวยะดาไม่ปิ้นมุสวยทัดสวไลนอล่ะดาเมเมอุสันตะปริตะอะคุมาซาบิรมะเนกามามาติกาซาเตเนဒီနေ့ဒီတိုင်းလျှောက်ပြေးခိုင်းလို့တော့ပြေးရမှာတော့နုသေးတဲ့အယောကဟာလာပြည့်ရင်နာသွားအောင်မယ်သိရတဲ့အဲ့တော့ကြားမှာ9ရက်တိတိပိုက်ထားမှာဟောဘက်ကနောက်2ရက်ကြံသေးတယ်အဲ့တော့ပရိသတ်တွေအပိဓမ္မာညာရပ်တန်တဲ့ပုဂ္ဂိုလ်တွေကဒီကြားထဲမှာ9ရက်မှာအရှင်ရှိလို့မျိုးဖိုက်တတ်လို့ရှိရဲ့နောက်ဆုံးနေ့စနေနေ့မှာပြန်ပြီးတော့သင်တန်းစားတဲ့အခါအရှင်ဘုရားသင်မြတ်သင်စရာမှမလိုတော့တာရှင်သာရိပုတ္တရာကိုတော်နေတဲ့နတ်တို့ရွာကလူပြေဆွမ်းခံဖုံးပေဖို့ဆိုလာတဲ့အရှင်မှာအနောဒအိုင်အနိနာမစန္ဒုနတ်သာတိုးထင်းမှာပါလေရှင်သာရိပုတ္တရာကိုလမ်းညွန်ပြခဲ့တယ်ဗျာအဲ့ဒီအတိုင်းရှင်သာရိပုတ္တရာလူပြေမှာအဘိဓမ္မာကိုပြန်ပြီးတော့မကြိုက်မကြင်တော့ဟောသွားတယ်တပည့်တော်လည်းရှင်ဖျားပေးထားတဲ့လမ်းညွန်မှုဖြင့်ပိုက်ထားတဲ့တနင်္လာအင်္ဂါဘုရုကြာသာပြည့်တောက်ကြာဆိုတဲ့9ရက်အတွင်းမှာကြံတဲ့22တိုက်တခုမှမကြံတပည့်တော်အလုံးလေးလာပြီးပါပြီဗျာသူလျှောက်လေဘလောက်ောက်မှာလားအဲ့တော့ဆုံးနေရတော့မသိစီအောင်လို့တော့ဘူးเนาะနေစနဲ့ရပြီပဲခက်တာမှမခက်တာဟုတ်เนาะသော်တော်လည်းပဲနေစနဲ့ရပဲမဲ့စိတ်နဲ့စေတသိက်ရှိမှပင်ကားဟနေကိုနားလေတဲ့ပုဂ္ဂိုလ်ဆိုရင်တော့အကောင်လုံးလွေသွားမယ်ပင်ကားနဲ့ဘေးစိတ်မှဘေးစေတသိက်ဘယ်လောက်ရှိနေစသည်ဖြင့်အသေးစိတ်မသိတဲ့အခါမှာတော့အဲ့ဒီမှာတော့စဝေစွာဖြစ်နေမယ်စိတ်မှာတော့မှလောကီနဲ့လောကုတ္တရာမကွဲပဲအဲ့ဒီမှာဒုက္ခဒုက္ခဝေဒနာနဲ့ခွေပုံခွေနေလေတဲ့သိရမယ်အာရမဏတိတ်ပြဆိုရင်တော့ပကိမ့်မိတ်ထေကဝေဒနာသင်္ခါရတော့နောက်ကအာရမဏသင်္ကာတို့ဒီသင်္ကာနှစ်ခုကိုပါသဘောပေါက်ရင်တိတ်30တိတ်ဟာအာလုံကိစ္စဆိုစရာမလိုတော့ဘူးအာလုံပြီးသွားတယ်ဒါပေမဲ့ဥစဉ်နဲ့အတူလက်တွေ့ပြီးတော့ဟောရမယ့်အပိုင်းတွေအများကြီးရှိသေးတယ်ဒီထဲမှာတဲ့တော့အာလုံပြိတ္တတဲ့ဥစဉ်တော့ခန္ဓာအာယရဏဓာတ်သိစ္စာဥစဉ်နဲ့အတူဖွဲ့ကြည့်မကောင်းဘူးလားပထမပရမဘာကောက်ထားတော့ဝိပဿနာစိုက်တင်သစေတသိက်အထာတင်သရတယ်တွေ့တယ်နော်ဝိပဿနာသေတဲ့အထာရင်သာဆိုရင်သေတဲ့အထာရင်သာအထေးမှာခန္ဓာပါပါနေတော့ဝေဒနာခန္ဓာ၊သညာခန္ဓာ၊သင်္ခါရခန္ဓာပါနေတယ်။ဝိပဿနာစိုက်တင်တာကဝိညာဉ်နဲ့ခန္ဓာ၊နာမ်ခန္ဓာဘယ်နှပါရတော့၄ပါးရတယ်။အာယရဏကဘယ်နှပါရတော့၂ပါးရတယ်။ဝိပဿနာစိုက်တင်တာကမနာယရဏ၊သေတဲ့အထာရင်သာကဓမ္မယရဏ။ဒါအပြင်ကြတဲ့အခါမှာဝိပဿနာထေးမှာအာဟေဝိပဿနာပါလာသည့်အတွက်ကြောင့်ပါဒပါလာမှာတော့စကုညာနာတ္တသောတာဝညာနာတ္တကာနာဝညာနာတ္တဇိဝညာနာကာယဝညာနာတ္တမနောဓာတ်မနောဝညာနာတ္တပါလာတော့မယ်တိုက်အားအလုံးပင်တမယာဓမ္မာတော့ရှိပ်ပါရတော့မယ်ဘာဖြစ်လို့တော့စေတသိက်တို့တရားတွေမှာပါတတ်တော့ဓမ္မဓာတ်စိတ်မှာဝညာနာတ္တပင်တမယာတော့ခုနှစ်ပါးရတယ်စေတသိက်ကပါလဲဓမ္မဓာတ်ဒီတော့တိုက်အားဖြင့်ပင်တမယာတော့ရှိပ်ပါရတယ်ပြီးမှသစ္စာအပြင်ကြတဲ့အခါမှာတို့ဒီမှာသစ္စာကပါလေတပါးပဲရမယ်။ဘာကြောင့်တော့ဝိပဿနာတင်သာဆိုခါကပဲလောကီလောကုတ္တရာဘယ်နှပါးဖြစ်နေတော့နှစ်မျိုးဖြစ်နေတယ်။ဝိပဿနာတင်သာထဲမှာလောကုတ္တရာဖို့စိတ်လေးခုမပါဘူးလား။ပါတယ်။အဲ့ဒီဖို့စိတ်လေးခုပါသည့်အတွက်ကြောင့်အဲ့ဒီဝိပါကဓမ္မာဆိုတဲ့ပုံရကိုသစ္စာဖွေတဲ့အခါမှာလောကီဝိပဿနာဖို့စိတ်လေးခုကိုခွဲထုတ်လိုက်ရမယ်။ဝိပဿနာတင်သာထဲမှာဘောစိတ်လေးခုနှောက်ရင်လောကီဝိပဿနာကျမ်းတော့32ပါးကျမ်းတယ်အဲ့ဒီ32ပါးကိုဘာလို့ခေါ်မှာတော့လောကီဝိပဿနာပဋိသင်္သလောကီဝိပဿနာပဋိသင်္သဆိုရင်လောကီဝိပဿနာဆိုကားပဲဝိရတိမရှင်သည့်အတွက်ကြောင့်စေတသိက်ဘယ်နှပါးတော့35ပါးပဲရမယ်အဲ့ဒီဝိပဿနာလောကီဝိပဿနာပဋိသင်္သဝိရတိကျင်းသောစေတသိက်35ပါးမထည့်ရင်လည်းရတယ်စေတသိက်35ပါးဆိုရတယ်ပဉ္စတိန်္သပြီးမှပါတော့အဲ့ဒါကပါလေဒုက္ခသစ္စာနော်ဒုက္ခသစ္စာသစ္စာအပြင်တပါးရတယ်သို့တော့ဝိပဿနာ36ပါးထဲမှာဖို့စိတ်၄ခုနဲ့ချိန်သောစေတသိက်ဖို့စိတ်၄ခုကတော့ဗာသစ္စာဖွေလို့ရတာမရသေးပြန်သူကသစ္စာဝိမုတ်ဒါကြောင့်သစ္စာဖွေတဲ့အခါတတိထဘဝကဝိပဿနာ36ပါးတပေါင်းနဲ့ဖွေလို့မရဘူးဝိပဿနာ36ပါးထဲမှာလောကီဝိပဿနာ32ပါးနဲ့ဗာလေစေတသိက်ပြင်စရင်သာသည်ဗာဒုက္ခသစ္စာမြည်ပြီးမှဖို့စိတ်တော့ပါ30နဲ့ဘယ်လောက်နော်ခုနှစ်ခုနော်ဖို့စိတ်ဒီပါ30ခုနှစ်ခုပါတော့သိစားဥတော့အရေးအတွက်မှလွတ်ဤဒါဆိုအလုံးပြီးသွားပြီဒီလောက်ပြောလိုက်တော့ရှိရင်
วิปากาธรรมายาติยาอุเซนโนปริตาอุเซนอตันเนญิบีโดตะคาเดตะตันเดยั่วตอละไม่ยาอูล่ะยาบาเดเยเตเนยาบาเดพะยาซะเล่มายอเล่ญูยอตะนอช่องลุนอท่องลุนยาเดอุเซนโนปริตาติเนาะเอออาลองวิปากาธรรมาปกโกอะเนปิเมปีมาวิปากาธรรมาปุญญาก๊อบไกอาลองซอยาวิปากาอะเช็งเช็งทุกุนตอกุศลอกุศลโดยอโจภิกขุตธรรมนิตัตตะนิสีวาตภาวะปัตตาลิมโหสีวาลิมกุณตโพธิยาโรติตันวิสันติสิกุอิอยากเอามั้ยวิปากาธรรมอุตโตปรมาปุญญากาวิเวสัตติงตาสิระไตอัฏฐะติงตายะอิโทตยะโดติขันธะอาภิญ4บาอายตนะอาภิญ2บาตัณหาภิญ7บาเทศะอาภิญ1บาภิกขุอิขันธะอาภิญ4บาหุโสกาเวรณาติเวรณะขันธามีตัญญาติตัญญะขันธามีเวรณาตัญญามะจ้วนตอเสระไตสัตติงตาติอีตอละยังอายารณะอาภิญนบะอุโสกาวิเวเสสัตติงตาติมนายารณามีอัตตติงตาติธัมมายารณามีอีโตละยังอายารณะอาภิญนบะภิตติตังอาภิญชิบะอุโสกาสักขุวิญญาณด้วยติสักขุวิญญาณตัมมิโสตวิญญาณด้วยติโสตวิญญาณตัมมิกานวิญญาณด้วยติกานวิญญาณตัมมิสิงหวิญญาณด้วยติสิงหวิญญาณตัมมิกายวิญญาณด้วยติกายวิญญาณตัมมิตัมปริสันด้วยติมโนตัมมิตริฐานะปิสารวิสังก็เทลุยาบ่มะล่ะไม่ยาบุปิสารวิสังกริยาใส่เทมาป่าเดเนาะだจังป่าจินยาတော့มโนเอตัมปริสันไปลงออกมาหรอเปลี่ยนซอตัมปริสันด้วยติมโนตัมมิจ้วนตอวิเวสะสตุวีตาติมโนวิญญาณตัมมิเสระไตอัตตะเตตะทิธัมมะตะมิอีตอละยังตะอาภิญชิบะภิตติปิสาอาภิญตะภะหุโสกาโลกีวิเวสัยปัตติงตาเสระไตปิสะเตงตะทิทุกขะปิสามิโอสัจโตภะ38กุติသစ္စာဟူသောအရေးတွဲမှလွတ်၏ဤသောလည်းယသစ္စာအပြင်တဘာဖြစ်သည်ဒါလောက်ဆိုရင်ပရမပရပြီးသွားပြီဥစ္စံတော့ပြိဿန်စိတ်နဲ့စေတသိက်သဘောပေါက်လို့ရှိရင်အကောင်လုံးဒီတိုက်22တိုက်တာမဟုတ်ဒုတိယလေးဥစ္စံတော့ဆိုလို့ရတာပါဆိုလို့ရပါပြီဟောမှာကြတဲ့အခါမှာလိုက်ဧတုကာဓမ္မအဧတုကာဓမ္မဒါတော့မယ်ဟုတ်လားကိလေသာဓမ္မစရှိသည်ဖြင့်ပြီးမှာပါနဲ့ဥပါဒာနဲ့ယဓာမာဒါတွေအားလုံးကသမုတ်စိတ်ပိုင်းကိုလည်းတရားဟောသိမြင်ဆိုအားလုံးဆိုသွားလို့ရပြီဘာမှမခက်တော့ဘူးအဲ့တော့သူ့ဟာနဲ့သူအထာပေါင်းသွားဖို့လိုတယ်ဝိပါကအရှင်းရှင်းထူးကွန်သောကုသိုလ်အကုသိုလ်တွေအကျိုးဖြည့်ကွန်သောဆိုခါကပဲဒီနေရာမှာအကျိုးတရားမှန်သမျှကောက်အကျိုးတရားဆိုတာဘောဘက်မှာမကျင်းနဲ့ဘာလဲစိတ်မှာပဲလှန့်ကျင်ဝိပါကဝိပက်အကျိုးတွေရတယ်နော်ကုသိုလ်နဲ့အကုသိုလ်ကအကြောင်းဝိပက်စာကအကျိုးကရိယာကအကြောင်းလေးမဟုတ်အကျိုးလေးမဟုတ်ပါမတ္တတရားတွေမှာအဲ့လိုသိထားမှာအကြောင်းတရားဆိုတာကုသိုလ်အကုသိုလ်အကျိုးတရားဆိုတာဝိဘက်အကြောင်းလေးမဟုတ်အကျိုးလေးမဟုတ်ဆိုတာကရိယာဒီတိုင်းပေါ့အဲ့ဒါလည်းသိထားမယ်ကုသလတိတ်တုံကတော့ကုသိုလ်အုပ်စုအကုသိုလ်အုပ်စုအပြာကရအုပ်စုဒီတကကြတဲ့ကအဲ့လိုမဟုတ်တော့ဘူး၁အကျိုးဝိဘက်အုပ်စု၂
เจ้ากูตัวอากูตัวอุสุต้องกูตัวเลมอากูตัวเลมเอาเดวิบาลเลมเอาเดกระยาอุสุตาปรมัตถ์ที่ยังก็มีอยู่เลบีรมีสวาปยากาบาลพบยานิดาเนาะตีโลเลเวสุบิโรเลียเดตีโลเซนดุติยาปะดาการวิบากาดามะดามะอาชิအကျိုးကိုဖြည့်စေခြင်းသဘောရှိကုန်သောတတ်တာလေးမဟုတ်ဇူဝါလေးမဟုတ်ကုန်သောသဘောတရားတို့သည်ဆိုကားကပဲအကျိုးကိုဖြည့်စေခြင်းသဘောရှိတယ်ဆိုကားပဲဗာနဲ့ဗာတော့ကုသိုလ်နဲ့အကုသိုလ်ကိုင်တကြဒုတိယပရမကောက်ထားတဲ့ဗာကောက်တော့အကုသိုလ်ဆိုင်ဒွါဒသကုသိုလ်ဆိုင်ဘယ်လောက်တော့ဧကဝိသစေတသိက်ဘယ်လောက်ပြားထားတော့ဒီပညာသာတွေ့တယ်နော်စောင့်ထင်းပါပရိသတ်ကစောင့်ထင်းကိုကြည့်ရှင်စေမရှိတော့ဘူးဥစဉ်သိတယ်ဗာလုံးဝင်ရင်ကျင်သွားကြပြီစောက်တဲ့ကျင့်အရှင်ဖျားလိုပဲဖျားတပည့်တော်လည်းမျက်စိညောင်းတာပဲဖိုက်တက်ပါတယ်ဆိုပြီးတော့เนาะဦးဇင်ကလည်းအဲ့ဒီတော့ပြိတ္တလိုရှင်တာဦးဇင်လိုရှင်တဲ့ပြည့်မှတ်ကိုတဖြည်းဖြည်းရောက်လာတယ်လို့ထင်တာပဲရောက်ပြီလို့တော့သိရှာပါ့မယ်ရောက်လာတယ်လို့ထင်တာပဲဘာလို့ဆိုရဲစောက်တဲ့မှာမကြည့်ပေးနဲ့ကောဒီမှာဟာသူ့အနေနဲ့သူစောနိုင်တယ်ဆိုကမယ်ဦးဇင်ပီတိဖြစ်လွန်းတော့ပါเนาะဥဒန်ကျူးနေတာဒါကဲကုသိုလ်အကုသိုလ်စိတ်စနေပါကုသိုလ်စိတ်ဧကဝိဒါစေတ္တဒီပညာသာဆိုခါကပဲဥစ္စနာပရိသတ်တဲ့ကုသိုလ်နဲ့အကုသိုလ်ကစိတ်စေတသိက်ဒီပညာသားကစေတသိက်ဆိုစေတသိက်52ပါးမှာဝေဒနာ၊တဏ္ဍာ၊သင်္ခါရစေတသိက်ခန္ဓာ3ပါးပါတယ်ကုသိုလ်နဲ့အကုသိုလ်ကပါလဲဝိညာဉ်နဲ့ခန္ဓာနာမ်ခန္ဓာ4ပါးလုံးမရဘူးလားရတယ်ရတယ်ဆိုခန္ဓာအပြင်ဘယ်နှပါးတော့4ပါးရတယ်အညာတနာအပြင်2ပါးအကုသိုလ်စိတ်ရောကုသိုလ်စိတ်ရောနှစ်ခုလုံးသည်ဝိညာဏယရဏစေတသိက်52ပါးကပါလဲဓမ္မယရဏအာယရဏအပြည့်ဘယ်နှပါးတော့နှစ်ပါးရတယ်။ဒိုင်အပြည့်ကြတဲ့အခါမှာလည်းပဲဘယ်နှပါးသာရမှာတော့နှစ်ပါးပဲရမယ်။ဒိုင်အပြည့်ဘယ်နှပါးရမှာတော့နှစ်ပါးပဲရမယ်။ဒိုင်အပြည့်နှစ်ပါးသာအကုသိုလ်စိတ်ဒွါဒသယောကုသိုလ်စိတ်ဧကဝိတယောဒီနှစ်ခုကပါတော့မနောဝိညာဏဒစေတသိက်52ပါးကပါတော့ဓမ္မဒဒိုင်ဘယ်နှပါးရတော့နှစ်ပါး။သစ္စာကတော့ဘယ်နှပါးရလဲဆိုရင်ပုံပါရတယ်ဒါသစ္စာပုံပါမှာအောက်မှာလေးပါပါတယ်အကုသိုလ်စိတ်ဒွါဒသနဲ့သူနဲ့ရှင်ဖက်စေတသိက်တွေသူကဒုက္ခသစ္စာထဲမှာသွားမယ်ကုသိုလ်စိတ်20ပါးထဲမှာကြတဲ့အခါမှာမဲကုသိုလ်ပါသည်တို့ကြောင့်လောကီနဲ့လောကုတ္တရာပါလဲခွဲရတော့ပဲဟုတ်လားမဲကုသိုလ်စိတ်20ပါးဆိုတာကပဲမဲစိတ်4ပါးကနှုတ်လောကီကုသိုလ်ဘယ်နှပါးကြံပါတော့သတ္တရသပါဠိလိုမြန်မာလိုဆိုရင်ပါလဲ16ပါးဟုတ်လားကုသိုလ်စိတ်20ပါးထဲမှာမဲဆိုင်လေးခုနဲ့ရှင်တဲ့ဒီဖက်ပိုင်းကမေဃသစ္စာဖက်သွားမှာဖြစ်ဒီအတွက်ကြောင့်ကုသိုလ်ဆိုင်20ပါးကိုဥစဉ်နဲ့ဗာနဲ့ဗာခွဲရမှာတော့လောကီကုသိုလ်16ပါးနဲ့မဲကုသိုလ်4ပါးကိုခွဲလိုက်ဒီလိုဆိုရင်စိတ်မျိုးစားထေကအကုသိုလ်ဆိုင်12ပါးရောလောကီကုသိုလ်တတ္တရတ16ပါးရောပြီးမှစေတသိက်ထဲမှာလောဘကျင်သောစေတသိက်50ပါးလောဘကဘာကြောင့်နှုတ်ရတာလဲဆိုရင်သမုဒယသစ္စာထိတ်နေလို့နော်ဒါကြောင့်ဗျာပြောမယ်အကုသိုလ်ဆိုင်12ပါးလောကီကုသိုလ်16ပါးလောဘကျင်သောစေတသိက်50နဲ့တပါးကဒုက္ခသစ္စာလောဘကတော့ပါတော့သမုဒယသစ္စာပြီးမှလောကုတ္တရာထဲမှာမဲ့စိတ်၄ခုမှရှိနေတဲ့မဲ့ခင်၈ပါးကတော့ပါတော့မဲ့ကသစ္စာကျန်တဲ့မဲ့စိတ်တော့ဘယ်လိုကျန်ပါတော့20နဲ့6ခုမဲ့စိတ်တော့26ခုဆိုတာပြောပြီးမဲ့စိတ်မှာစေတသိက်30နဲ့6ပါးရှိတယ်36ပါးတည်းကမဲ့ခင်10ပါးကိုနှုတ်လိုက်ရင်28ပါးကျန်တယ်အဲ့ဒီ28ပါးဒီမှာမဲ့စိတ်4ခုကိုအာယရမဏဝိဇ္ဇာနာလက္ခဏာတပါးရည်ပြီးတော့ပေါင်းရင်29ပါးဖြစ်တယ်အဲ့ဒါမဲ့စိတ်တော့ပါ29ခုသူကတပါလဲသိစ္စာဟုသောအရေးအတွက်မှလွတ်တယ်ဆိုရင်ဒါအကုသလဓမ္မအဝိပါကဓမ္မဓမ္မပုံနဲ့ပတ်သက်ပြီးတော့အရာကောက်ခန္ဓာအနာတ္တသစ္စာဖွဲ့တာခဲလားမခဲဘူးမခဲပေမဲ့ဒီမှာအလုံးဥစဉ်တို့ပေါ်ပြီးတော့ဆိုရမယ်နော်ဆိုအားစမယ်ဆိုရင်ဟိုဘက်ကအ내ကိုမရဘူးဆိုဥပကဓမ္မဓမ္မပုတ်အ내ကိုရင်ဆိုလိုက်ဟိုဘက်မှာတွေ့လားဆိုရအောင်ဝိပါကဓမ္မဓမ္မအကျိုးကိုဖြစ်စေခြင်းသဘောရှိကုန်သောပတ္တလေမဟုတ်ဇီဝလေမဟုတ်ကုန်သောသဘောတရားတို့သည်တန်ဝိဇ္ဇာတိရှိကုန်၏ပြီးမှဒီဘက်ဆိုင်မြလိုက်ကြည့်ကောက်တော့မယ်ဝိပါကဓမ္မဓမ္မဟူသောဒုတိယပုရိယကအကုသိုလ်စိတ်ဒွါဒသကုသိုလ်စိတ်ဧကဝိသစေတသိက်ပြညာသယဤတို့တရားတို့သည်ခန္ဓာအပြည့်၄ပါးအာယရဏအပြည့်၂ပါးတာအပြည့်၂ပါး
သစ္စာအားဖြင့်ပုံပါဖြစ်ကုန်၏ကဲဘယ်လိုလုပ်မှာတော့ခန္ဓာအနာတ္တဖွဲ့လွယ်ပြီလို့ဆိုရှင်တာမရဘူးပို့ဆိုရမယ်ခန္ဓာဘယ်နှပါလို့ပြောတော့၄ပါးကဲဆိုရအောင်ခန္ဓာအားဖြင့်၄ပါးဟူသောကစေတသိက်တွင်ပညာသတို့တွင်ဝေရဏသည်ဝေရณะခန္ဓာမည်ပညာသည်ပညာခန္ဓာမည်ဝေရဏပညာမှကျွင်းသောစေတသိက်ပညာသသည်ငါစေကဘာလို့ခေါ်တော့ပညာသဟုတ်လားเวรณะปัญญามะจ้วนต่อเสระไตปัญญาตะติเป็นกาละขันธามีอกุโทสัยดวาระตะกุโทสัยเอกวิตะติวิญญาณะขันธามีอีโตละเยขันธาอะภิญ4บะဖြစ်တည်းအောင်မလဲတွေ့ပြီဆိုတဲ့နေမလွယ်ဘူးဖြစ်နေတယ်ဒီမှာဟောမရဘူးထောက်ပြန်ဆိုขันธาอะภิญ4บะဟူသောကเสดไตจุปัญญาตะโดတွင်เวรณาสีเวรณะขันธามีปัญญาสีปัญญะขันธามีเวรณาปัญญามาจ้วนต่อเสดไตปัญญาตะสีตังหาระขันธามีอกุโทไสดวาระตากุโทไสเอกวิตะสีวิญญาณะขันธามีอีโตละเยကန္တာအဖြင့်၄ပါးဖြစ်တည်းအာယရဏအဖြင့်၅ပါးဟူသောကအကုသောစိတ်ဒွါရတာကုသောစိတ်ဧကဝိသသည်မနာယရဏမိစေတသိက်တွေ့ပညာသသည်ဓမ္မယရဏမိဤသောလျှင်အာယရဏအဖြင့်၅ပါးဖြစ်တည်းဒိုင်အဖြင့်၅ပါးဟူသောကအကုသောစိတ်ဒွါရသကုသောစိတ်ဧကဝိသသည်မနောဝိညာဏတ္တမိစေတသိက်တွေ့ပညာသသည်ဓမ္မတ္တမိဤသောလျှင်ဓာအဖြင့်နှစ်ပါးဖြစ်တည်းသစ္စာအဖြင့်ပုံမှားဟုသောကအကုသောစိတ်ဒွါရသလောကီကုသောတတ္တရသလောဘခြင်းသောစေရသိက်ဧကပညာသသည်ဒုက္ခသစ္စာမိလောဘသည်သမုဒယသစ္စာမိမဲ့စိတ်လေးကုန်၌ရှိသောမဲ့ခင်ရှိပသည်မဂ္ဂသစ္စာမိပါလေအရှိတန်ဖတ်ရှင်လားအရှိတန်ဖတ်ရှင်မဲ့စိတ်လေးကုန်၌ရှိသောသမ္မာဒိဋ္ဌိသမ္မာသင်္ကပ္ပသမ္မာဝါစာသမ္မာဂုဏသမ္မာစီဝသမ္မာဝိမုတ်စွာသောသောတာပတိမေရှိပကနဘသရိုင်းမေရှိပကနဘအနာမေရှိပကနဘအနာအရိုင်းတမေရှိပကနဘသည်မဂ္ဂသစ္စာမိအပြည့်စုံစွာအတောကောက်စဉ်မဲ့စိတ်လေးကုန်၌ရှိသောမဂ္ဂရှိပသည်မဂ္ဂသစ္စာမိကျွင်းသောမဲ့စိတ်တို့ပါ၂၉ခုသည်သစ္စာဟူသောအရေအတွက်မှလွတ်၏ဤသောလည်းယသစ္စာအပြင်၃ပါးဖြစ်တည်းကုသလဟောကုသလတိတ်တုံးကလို့တိတ်မခက်တော့ဘူးမလားသတ်သွားလည်းမစောနိုင်တာပဲရှိပါတယ်ဖရာတပည့်တော်အထာတိသွားပြီဧကမန္တအထာတိပါဖရာလို့လျှောက်ဟုတ်လားအထာတိသွားပြီသိပြီမလားထာကဟုတ်လားကိုယ်ဟာကိုစိတ်စိတ်စိတ်တိတ်ကိုညှိပြီးတော့ခန္ဓာအနာတ္တသစ္စာဖွေတိုင်းအလုံးကိစ္စပြီးသွားပြီပြည့်မသိဘူးဆိုရင်ဘာလို့အမှန်ရှေ့ကအဲ့ဒီရှင်းတန်းနေတန့်ကျော်ခန္ဓာအနာတ္တသစ္စာဒါဝတာသဘောပေါအောင်လို့နောက်ပိုင်းမှာအလုံးပြီးသွားမှသိရတယ်ကဲဝိပါကတိုင်းမှာဗဒ္ဒသုံးခုရှိတဲ့အထက်မှာဝိပါကဓမ္မပြီးသွားပြီဒုတိယနေဝဝိပါကဓမ္မဓမ္မပြီးသွားပြီတတိယနေဝဝိပါကနာဝိပါကဓမ္မဓမ္မနေဝဝိပါကအကျိုးလေးမဟုတ်နာဝိပါကဓမ္မဓမ္မအကြောင်းလေးမဟုတ်အကြောင်းကျိုးနှစ်ပါးစုံမှလွတ်တဲ့တရားစတာဘာပြောတာနော်ကရိယာစိတ်ကိုပြောတာဒီတော့သူ့မှာလည်းပဲဒီမှာရှိတဲ့အတိုင်းပဲဥဇန်တို့ပြိတ္တတဲ့နေတရားအတိုင်းသာကြည်ကြစမ်းဆိုလို့ရှိရင်နေဝဝိပါကနာဝိပါကဓမ္မအရှင်းရှင်းတူကုန်သောကုသိုလ်အကုသိုလ်တွေအကျိုးလေးမဟုတ်အကျိုးကိုဖြည့်စစ်ရှင်သဘောရှိသည်လည်းမဟုတ်တဲ့ပတ္တာလေးမဟုတ်ဇီဝလေးမဟုတ်ကုန်သောသဘောတွေတန်ဝိဇန်နေရှိကုန်၏ဆိုရင်အကျိုးလေးမဟုတ်စကားဝိပါကမပါတော့ဘူးအကျိုးကိုဖြစ်စေချင်သဘောရှိသည်လည်းမဟုတ်ဘူးစကားပဲကုသိုလ်အကုသိုလ်လည်းမဟုတ်တော့ဘူးစကားပဲပါကြံတော့ကရိယာပဲကြံတယ်ဒီကရိယာဆိုင်ဘယ်လိုတော့ဝိသစေတသိက်ဘယ်လိုတော့သုံးစနဲ့ငါပြစ္ဆာတင်သားနောက်ရောယုတ်အထဝိသနိဗ္ဗာန်ဒါကိုခန္ဓာအဖြစ်ဖွဲ့လိုက်ရင်ယုတ်25ပါးအဲယုတ်28ပါးကဘာခန္ဓာတော့ရူပခန္ဓာစေတသိက်35ပါးထဲမှာဝေဒနာပညာသင်္ခါရသုံးခုလုံးမရဘူးလားရတယ်ခန္ဓာဘယ်နှပါးရတော့3ပါးရတယ်
โอ้แม่งกริยาใส่วิตากาดบ้านะวิญญาณขันธ์ขันธ์งาบะในบางอารมณ์ขันธ์ไทยละมาไทยบุมาไทยโดนในบางที่ขันธ์อุตตายตัวมาลอยแต่จังขันธ์พุทโธสี่ขันธ์อาภิญญาบะหูโตกาอะไรดาวิชิตาขันธ์อาภิญญาบะหูโตกาโยอันทาวิตาที่รูปแบบขันธ์มีเสด็จเป็นสันนิษฐานเนี่ยเวนาทีเวนาขันธ์ตัญญาตัญญาเวนาตัญญามาจนเสด็จต้องเสด็จต้องบะติดดินตาที่นักอะไรขันธ์มีกริยาใส่วิตาที่พระพิธามาวิญญาณขันธ์มีในบางที่ขันธ์อุตตายตัวมาลอยอีตัวเนี่ยขันธ์อาภิญญาบะอาญาดานะอาภิญญาเป็นนบาร์เซนนบาร์อายารณะอาภิญญ์เซนนบาร์สุราเลเวอุตสันปริตามะแค่เดียวยกเทมาสักการณ์ตัวดานากานานาสิวานากายานารูปานาตัดดานากานาราตันขอดับไปนะดาบีตัวบีจันนาตุกมาโยตาทากิอัลละปีมาดีเบกุลาไลกริยาสวิตากามนายารณะจันเนสเซตตาอินเนตุกมาโยในบังกับพิธามารุดมายารณะอายารณะเป็นนบาร์เซนนบาร์เวดาเป็นนบาร์เลสุราเสดงว่าแต่เสดงว่าเทมาเลเวอุจันนบริดาว่ายกนั่นเสียเฉพาะบาดีด้วยเจ้าเสกุดาโตดาดากานาดาสิงวาดากายาดารูปมาดาตาดาดากานาดาราดาดาพอระบาดะเสวะเอามาตุกุมาโยการุนักอันในบ้านในปองวิธมาได้ที่ตัวเมื่อปีมาดีเพียงคนละอย่างกริยาใส่เราเนาะวิตะกริยาใส่วิตะสุระเนียมาตัดท่าบวกกับยินสารราวิสังมาบ่าวละบาดะยินสารราวิสังกับเบเรมาบ่าวมาเนาะมโนดาเทมาตัวเมื่อมโนดาเทมาตัวยังมโนได้ทักเด็บยินสารราวิสันนู้ยังกริยาใส่นั่นเสมาเป็นว่าจันโอเสกวาจันเอริเสกวาปาลิลบลคุมารโอเอกาวิตาดาเวชิดาตีโลโซยังยินสารราวิสันใส่ดีมโนได้จวนตักริยาใส่เอกุณาวิตาดีมโนวิญญาณได้ปีมาเสด็จได้ต้องเสงาบายะตุกุมายุเสงชาวบายะในบางอันบาปิธรรมารโอธรรมดามาแค่บาบูเนาะแล้วอุจันนปริตาดีโซโลยาบาเร่แค่ละมาแค่บ่าวติสาอาภิญทัพบิดตัวเลยติสาอาภิญเป็นนบายาเลยสบุรุษพิมารนบายาเร่ติสานนบามากริยาใส่วิดะนั่นเสตุเนชัยเป็นเสตัยต้องเสตเสตัยต้องเสนงาบายกนั่นเสชัยบาดาริอารมณ์บาเลยเด็กขาติสาเรื่อยในบางงาบาเร่นิโรดาติสาสุสุบังติสาอาภิญเป็นนบายาเนาะนบาดาเวชิดาดาลอสุอุจันนปริตะลุยเล็บชิดตัวบาบีฮัลล่าลุยเล็บชิดตัวบาบีเออตัดยาปรากฏสุจิยาในที่ยังกษัตริย์พิมพ์เบี้ยวเนวาวิปากานาวิปากาดามาดามาเช่นเช่นทุกงดกุดอากุดอโดยจุเลมหกจุงอุปเชษเช่นตบุชิติเลมกงดมาดาเลมหกสีวาเลมกงดตบุติยาโรดีปาวิสันติสิกุอีอายะก็มั้ยเนวาวิปากานาวิปากาธัมมะธัมมาหุโตตติยะโหยะกาเสระไตปิสะเถนตยุคัจฉวีตนิพพานยะอิโทเตยะโรติขันธะอะภิญ5บาอายตนะอะภิญ12บาดาอาภิญ13บาปิสสาอาภิญนบะภิกขุนีขันธาอาภิญ5บาอุโสกยุคอัฏฐวีตติรูปะขันธามิเสรไตอินสะเถนตโตด้วยเวรณาติเวรณะขันธามิตัญญาติตัญญะขันธามิเวรณาตัญญามะจွင့်သောเสระไตติฏฐิงตติเป็นหาระขันธามิกริยาสัยวิตติวิญญาณะขันธามินิพพานติขันธาหุโตอเยตั่วมาล้วยอีโตละยะขันธาอาภิญ5บะဖြစ်ตติอายตนะอาภิญ12บะหุโตกายุคอัฏฐวิตาโตด้วยสักขุปทาฏะติสักขายรณะมิโสฏะปทาฏะติโสฏายรณะมิกานะปทาฏะติกานายรณะมิสิงวาปทาฏะติสิงวายรณะมิกายะปทาฏะติกายายรณะมิรูปายงติรูปายรณะมิตัฏฐายงติตัฏฐายรณามิ
กันดายงดีกันดายรณามีราดายงดีราดายรณามีปะระวีเตโซวายุสวาโตอดับบายงดีอดับบายรณามีกริยาเสวิตาดีมนายรณามีเสดะเตยปิสะเดนตาทุกขุมายุตตะละตานิพพานติธัมมายรณามีอีตละยะอายรณะอัพเพเสนะบาเพตะติသူကအာဘောတော့ဘာတော့ရေးထားတာကသူကမဆီချပါကိုပေါ်လွန်ရေးတာအပြည့်စုံဆိုရှင်ရင်ဦးစင်ပြောတော့စေတသိက်ပြင်စတဲ့မှာအာဘောအဋ္ဌိန္ဒရေပုရိသင်္ဒရေအတရားယုတ်ဇီဝိတာယုတ်အာဟာရယုတ်ပရိစ္ဆရာယုတ်ကာယဝိညာဝဇိဝိညာရူပတလဟုတာမုဒ္ဒတာကာမညတာဥပစယပန္တတိစရတာအနိစ္စတာအပြင်သူကမတော့စိတ်ချောက်ပါတော်လာတာပြီးမှနိဗ္ဗာန်သည်ဓမ္မယနာမိအပြည့်စုံဆိုရင်မကျေနပ်ဘူးဆိုကိုယ်အင်ရောက်အဲ့ဒီမှာပါဆိုတဲ့အခရာလေးကိုတွေ့တိုင်းအမြဲတမ်းပေါ်ဆိုအနာဒါဆိုရင်သူကသူကျင်းရဲသွားလိမ့်မယ်အာရဏအဖြစ်မနှပါတော့ဆယ်နှပါတပ်ပင်နှပါတော့ဆယ်သုံးပါဆိုရတန်ဟာဖြင့်ဆယ်သုံးပါဟူသောကรูปายงติยินสันทวาระเวสันสัตติจวนตกริยาไสเอกุณวีตติเสดะไตปิสะเรนตาตุคุมายุตตะละตานิพพานติธัมมะดะมิอีตอละยะดังอาภิเสตุงวาภิเตติไตสะอาภิณปะอุโทกากริยาสัยวีตาเสระไตยินสะเรนตายุงอัฏฐวีตาติเดวาวิปากานาวิปากาธัมมะธัมมาหูยั่วဟောတော်မူအပ်သောဣတရာဆိုင်သည်ပရမိတ်တရားတော်ကိုပုံစုပြု၍ဟောရာဟောကြောင့်ဖြစ်တော်ကြောင့်တိုက်မီထိုတိုက်သည်အာရိလတ္တနာမတိုက်ပပလတ္တနာမတိုက်အဖြင့်နှစ်ပါးအပြည့်ရှိထိုနှစ်ပါးတို့တွင်အစနိုင်တေသောဝိပါကသရာဖြင့်ဝိပါကတိုက်ဟု၍ရသောအမည်ရှိသည်ဖြစ်ကြောင်းအာရိလတ္တနာမတိုက်မိသဗ္ဗရေသတိုက်နိဗ္ဗရေသတိုက်ပပျရှိကဲကုသလတိုက်မှာတုန်းကတကယ်နားလေခင်းရင်ဝိပါကတိုက်ပါခဲ့တော့ခဲ့သေးလားမခဲ့တော့ဘူးနောက်မှလည်းဟိနာဓမ္မပဏိဓာဓမ္မပဲစီမာဓမ္မစသည်ဖြင့်ကိုယ်သဘောနဲ့ကိုလွယ်လွယ်ကူကူနဲ့သွားလို့ရတယ်လင်းငါးစကိုတိုက်ကိုဒီဖိုက်ဆိုင်နဲ့သွားလို့ရတယ်အာရမဏတိတ်ကြမှပကိန်းပိုင်းအာရမဏသင်္ကန်းနဲ့နည်းနည်းရှင်းနေရမှရှိတယ်နော်သွတ်သွတ်လက်လက်မစောတတ်ပေမဲ့သဘောတရားတော့သိသွားပြီမလားမာတိကာရဲ့သဘောတရားသည်မြတ်စွာဘုရားက30တုံရှိနေကြတော့တတဝအနန္တတို့ရဲ့မန္တမှာပြန့်နှံ့ပြီးတော့ဖြစ်ပေါ်နေတဲ့ပရမတ္ထတရားကိုစုလိုက်တဲ့အခါကာလမှာစိတ်89ပါးစေတိုင်း52ပါးယုံ28ပါးနိဗ္ဗာန်ကိုရတယ်အဲ့ဒီတရားတွေကိုကုသိုလ်အုပ်စုအကုသိုလ်အုပ်စုဗျာဂရအုပ်စုစုပြီးတော့ကုသလတဲ့အနေနဲ့တစ်မျိုးဟောတယ်ပြီးမှဝိပါကတဲ့ဆိုရင်တဲ့အကျိုးတရားနှိအကြောင်းတရား၃အကြောင်းအကျိုးမဟုတ်တဲ့တရားစသည်ဖြင့်ဒီတိုင်းပေါ်ထားတယ်အဲ့ဒီလိုပရမတ္ထတရားကို၃စုတတိယ၃စုတတိယခွဲပြီးတော့ပေါ်ထားတဲ့တိုက်မျိုးစကိုဘုရားရှင်အားလုံးနစေနနှစ်တိုက်ခေါ်ထားတယ်အဲ့ဒါကိုတိကမာတိကလို့ခေါ်တယ်အ
เอ็ดโนปรมาจารย์ที่อากูนั่งยโสิตัดได้นั่งยโสิตัดได้ป้องวีโดเพื่อจะหัวใจเราก็ปาลูกคนนั้นทุกข์มาดีกาลูกทุกข์มาดีกาจะทุบบ้องแต่ยาสีเด็ดทุบบ้องแต่ยาสุ่ยแต่ทุบเรามันนับได้สูรุปราบบ้องเปล่าเนาะในยาอุษณ์เราไปแต่ทุกข์มาดีกาไม่พูดช้าอย่างเดียวเนาะแต่เช้ามีอุษณ์แต่นั้นลาบุญเช้ามีพูดช้าเสียเราไม่รู้บาปุตเปรอเลลาบีบายพิยาลูกเนาะชาวเช้ามีไปแต่ได้ลาชินลาออกมาก็ไปแต่คนนี้นี่ลาบมีเอาไปถูกโยธาขี้ยามาเลลาเนี่ยเอาเลยไปชอบได้ลาทารุยาเลยแต่กินก็ไม่แค่เดียวเลยอุษณ์พิธาดังแต่ได้สิแต่ได้สิแต่หน้ามือบุโอเมก้าใส่เสื้อแต่ยองในมาปรมาจารย์ที่อากุเชี่ยขันบีมาเป็นปรมาจารย์อะไรยังขันดาบเป็นเราอายนาเป็นเราดาบเป็นเราติสาเป็นเราดาบพยามเป็นเราปรมาจารย์อะไรยังขันดาอายนาดาติสาเป็นเราดาบกุติทับบุเยจีเดใส่เสื้อกูบังกุดีเดปองยูรานเนกามาสิงาสิงเลบาสุเยขันดาอายนาดาติสาเป็นเรารูปาสิสิงาวาสิขันดาอายนาดาติสาเป็นเราอารูปาสิเป็นเราสาดิบเส้นตาในเนชังจวีโรอุสุเดอุสุเดกูหากุญญาควมยูตรควงเจขยาโฮได้แต่ที่อารูเทมาเราสั่งใจเนี่ยเพียงเพื่อสวดบิดอมีข้อเสียจันได้ล่าสุดท้ายบิดอความมีอะไรเอาเราเลยยากเลยเอาละมาแค่บ่าวบิดมากันแต่เกี่ยวว่าเราเลยเชื่อที่ที่มาป่าได้หาเลยกองลงนะอุตส่าห์ได้ประดิษฐ์เลยปัทภาปาลีดอเจโกเราได้ขับปาลีไหมอุบากาดามอุบากาดาดามาดาโอ้สาธิตเพียงปาลีปุริมาปุริมาสาธิตเพียงลาดมาเนวายปะกันนายปะกันดามาดามาพระนั่งเจริญจารกันดีอะไรเปลี่ยนบ้างไหมดามเองมีอะไรอาภิเษกอดีตเป็นกุมตัวจับบุปุริมาปุริมากุฎลาดามาอากุฎลาดามาบิยาราดามาเนี่ยดาลองเนี่ยเป็นปีนี้จารเป็นเสียนี่เด็ดอะเอาน่ะกูเนบีบีโดจีอันเดียปรมาจารย์ที่อะไรกูแต่อาภิเษกคนลงคุยบีโดขอลมียาบุล่ะทีกันเนี่ยปรมาจีดามาพิจารณาดาราบารมปะทังยาเกาสุดปะทังกุฎลาได้โลกโคเรปะทังกุฎลาได้ชิดตัวเลยเอริสาวจีมีนอนปะทังเวรนาได้เอาเยลมียาบุล่ะปัทหาวิบากาใจปัทหาอุบาทินาใจปัทหาตังกิลิธาใจสาดิพยานแต่นัสเซนนัดใจด้วยปัทหาสาวดีอาลงเป็นอุทัยละมันนัสเซนนั้นอุทัยละเอาไหมอากูกะกับไปเอกายธาเดสามีนักขันยาโยชิเดปัทหายาเกาสเลสาวโตชิเดอุเซนอปริตาเลตเกนนาเลตบุปผาบีเอสุยไอปัทหากุตระเตตุโรเยดวาเรงโรเลเปียนเปียเกาเยงมาเวสวิโดปัทหาเวรนาใจโตวิบากาใจโตอุบาทินาโตตังกิลิธาใจหินาใจไอซันดารามนาเดสาดิพยานแต่อีกแบบแต่กว่าพระนายกเป็นเอาเยลุยาร์นะนั่นเส้นนั้นเอาเยลุยาร์เลยเต้าเตยาสโรนั่นละปัทังกุตระเตมหูหัวใจจะเต้าเนบาลเลยปัทังเฮดูโดปัทังตาเฮดูกาโดปัทังเฮดูโดสาธิพยานเต้าเตยาสโรเอริมาแต่เต้าก็พระนายกเต้าสโรเอริมาสาวบงเปล่าทั้งมันเอาเตยาไทยทั้งมาแกยิ่งลบปีดอมมหูดูนะเต็มโยกนี่ยาตัวลุชีกองหัวอันก็จะปีดอมเองกูเลยแม่มาดีกาตบมโยกโกกาตบปาบุโลเรกุตระเตเนปัตเตปิโรตุนสุสุปิโรพยาโหราดาจองปิวิโรดีกันเนปทานปาลีปทานกุตระเตสออยากอสามินาคนยาจุตอยัยทาตโลเวรณาเตเนปัตเตปิโรเอริโลเววิบังาเตเนปัตเตดีไทเปปามะมะสั่นดอบุเนาะมะสั่นดอบุโซเบเมพยาป่วนโลตาเนดีอะจองยูเสสไซดาตียาดาพยาตาบ่ป่วนเกบุซะติบามะล่ะมะติไนบุดีโดวิบากะมะอะเช่นๆทุกุนทาสเลสะกะลุงตะลุงโกชิ้นปิเยอุเซนโดหะมาအရှင်ကခွင့်မပြုတော့ဘူးเนาะ3မိနစ်ကြိုကြောလောက်ကြံတယ်ကြံတဲ့3မိနစ်အထဲမှာခုအ내ပေးလိုက်တဲ့အထဲမှာပါတဲ့ဟာကိုနေပြောရှင်တယ်ဝိပါကရှင်းရှင်းထူကုန်သောကုသိုလ်အကုသိုလ်တွေကြိုဖြစ်ကုန်သောကုသိုလ်နဲ့အကုသိုလ်အရှင်းရှင်းထူနေတယ်တဲ့ဘယ်လိုထူတာလဲကုသိုလ်ကအနာဝိဇ္ဇာဒုက္ခပဲလားအပြစ်မရှိကောင်းသောအကျိုးကိုပေးတာကကုသိုလ်အကုသလပါဝိဇ္ဇာဒုက္ခပဲကရဏအပြစ်နဲ့တကွာမကောင်းသောအကျိုးကိုပေးတာကအကုသိုလ်သူရနကုအကျိုးရှင်တူရလားမတူဘူးအဲ့ဒါကိုဝိပါကအရှင်းရှင်းထူကုန်သောကုသိုလ်အကုသိုလ်တွေကြိုဖြစ်ကုန်သောအစိုးရစာပွဲမှာမိမဲ့ဆိုဝိပါကဓမ္မနဲ့ဝိတရာဤအ내ကိုဖော်ပြရဲ့အဲ့ဒီဝိပါကရဖြစ်သောဝိရဖြစ်သောကုသိုလ်နဲ့အကုသိုလ်တွေဘယ်လိုအရှင်းရှင်းထူပါသနည်းဆိုရင်ကုသိုလ်တရားကအပြစ်ကင်းတဲ့ကောင်းသောကျိုးကိုပေးတယ်အကုသိုလ်တရားကအပြစ်နဲ့တကွာဖြစ်တဲ့အပြစ်ရှိတဲ့မကောင်းသောကျိုးကိုပေးတယ်ဤသို့အရှင်းရှင်းပါထူပါသည်ဒါလေးပဲလုံးပါအဲ့ဒါကိုထာဂရာကအညာမညာဝိသေသနာကုသလကုသလနာပကတိဝိပါကအညာမညာဝိပိသေသနာအရှင်းရှင်းထူးကုန်သောကုသလကုသလနာကုသောအကုသောတို့ဤပါကကြိုးတရားတို့သည်ဝိပါကဝိပက်မြေကုန်၏ဒီလိုဘုရားရှင်ကဟောထားတဲ့ပါဠိတော်အထာကတပိတ်စီတပိတ်စီရှင်းထားတယ်ဥစဉ်တော်ပရိသတ်ကအထာကရှင်းပြစရာမလိုတော့ဘူးအထာသီးသွားပြီဟုတ်လားအပန်ကြားလိုက်ုံနဲ့တပြိုင်နက်ပထမပါဠိတော်မှာရွတ်တဲ့အခါမှာဝိပါကဆိုတဲ့အပန်ကြားလိုက်ဒီနာတပြိုင်နက်ဘာကိုပြောနေလဲဆိုတာသိကိုသိရမယ်နေဝိပါကနာဝိပါကဓမ္မဓမ္မလို့ရွယ်လေသည်နဲ့တပြင်းနဲ့ဒါကရိယာစိတ်
นั่นเสกุนัยเสด็จเป็นสาธิตาโยนั่นเสกใช่ป่าวนี่บางอุปยนิดาบาลติยามิวิบังกาดามาดามาบาลตินาติเบเนกุตุสัยนั่นเสนบาเนอากุตุสัยเสนบาเสด็จงาเสนบาอุปยนิดาดาติยามิทีกามาติกาเตนดงกากูกาเปปดายาบาปรมาจัตติยาโกยาเดโรมติบุสเวปทังโกเจนเนเบสเวสวาเบอริพิมาเนาะอากุงเจนเนเนตบวมบาเบเนเจนเนโดอากุงอายเนเนบาพิมาโดสาเตนเนอะคามาอะเชปงซันมะจาวุนิสไนมะปาวุโซเยตะเนกงอายเนเนบาพิตมาโดมองอายเบพิเมเนาะโกอะเลรีปายตัดเยราโดมอกุกวิบารติโซราปะดูเยโดเลรีอุกวิดะเยเกเรเนาะเลรีอุกวิดะเยรามาบาเลสาเตมุฉิมจะเกวละกัปปันตะเนกงอายันแลมองอายเมဖြစ်เมဆိုတဲ့အကြောင်းတိထတဘုတ်ရှိတယ်เนาะကိုယ့်ဟာကိုရှားပြီးကြက်လိုက်စာเตมุฉิมจะเกวละกัปปันตะเนกงอันတော်လဲมองอายเมဖြစ်เมဆိုရင်နိစ်နိုင်မပါဘဲနဲ့ဆရာသမားတွေကရောဒါကြက်ဒါကြက်ဆိုတဲ့ပုံစံမျိုးနဲ့စာသင်နေလို့ကတပည့်ဟာပါလဲตะเนกงသူအာကုန်ကြက်မှတ်တော်လဲပဲပညာတဲ့ပုဂ္ဂိုလ်တရားမဖြစ်ဘူးဘာသာဖြစ်သမှာတော့มองอันเวဖြစ်เมတဲ့ဟဟဟဲ့အဲ့တော့ဥဇံတော်ဆိုင်ဘုရိသတ်มองอันပရိသတ်မဟုတ်ပါဘူးနိစ်နိုင်ရသွားပြီရသွားသည့်အတွက်ကြောင့်တကယ်လေ့လာလို့ရှိရင်ဒီအပိဓမ္မာတွေကပါလေတော်တော်များများရင့်ကျက်လာလိမ့်မယ်ဒီကနေ့နှစ်ရက်တာကာလအတွင်းမှာဟိုဘက်ကတန်ကြိုအချိန်ရှိပြီးရတဲ့ပုဂ္ဂိုလ်တယောက်အတွက်ကုသလတိတ်နဲ့ဝိပါကတိတ်နှစ်ခုပြီးသွားတဲ့နောက်ပိုင်းမှာကြံတဲ့တိတ်30ကိုလည်းပဲကိုယ်သဘောနဲ့ကိုလေ့လာရနိုင်ပါတယ်ဒါပဲမဲ့ကြံတဲ့နှစ်ရက်မှလည်းပဲအဲ့ဒီတိတ်20နဲ့ပတ်သက်ပြီးတော့သိတန်သိထိုက်တဲ့အကြောင်းအရာတွေပဒပါစင်းနေနဲ့ဥစဉ်ရှင်းအောင်ပါကိုက်ဒီနေ့တော့ရှင်းနိုင်စင်ငါဆိုဒီလောက်နဲ့ပဲဥစဉ်တော့ပြရပါမယ်ဣဒံမေပုံညာဘောဓိညာနတ္တပစ္စယောဟောတုတပည့်တော်တို့သည်ဖယပွင့်မှသိခွင့်ရသောအဘိဓမ္မာဒေသနာကိုသင်ယူဖို့ရှအထောက်ကြပါကုန်ဤအဘိဓမ္မာသင်တန်းခွင့်လိုက်နိုင်ရန်အတွက်ဝေယဝိသကုသိုလ်အဝါဝါတို့ဖြင့်ကြိုးကြို့စစဆောင်ရွက်ခဲ့ကြပါကုန်၏ရောက်ရှိလာကြသောပရိသတ်အပေါင်းသူတော်ကောင်းတို့အားလည်းပုံတန်စေရနာညင်ညွတ်စွာဖြင့်ကမ္မတက္ကတဉာဏ်ပညာအသိလက်ကင်ထရှိကြကုန်လည်းအာဟာရဒါနကုသိုလ်အဝါဝါတို့ဖြင့်လူတန်းခဲ့ကြပါကုန်၏အရှင်မြတ်တို့ဗျာဤကောင်းမှုသည်ဒုက္ခခတ်သိမ့်ရှုံငိမ့်ရာမှန်ညတ်နိဗ္ဗာန်သို့မရောက်ရောက်အောင်ပို့ဆောင်နိုင်သည်ဖြစ်ပါစေသတည်းဤကောင်းမှုဤအဖို့ဘာကကို31ဘုံကျင်းနေကြကုန်သောတတ္တဝါပေါင်းတို့အားအမြပေးဝေငှပါ၏အမြရကြ၍ကိုယ်စိတ်နှဖျားကျမ်းမာရှမ်းသာဝမ်းသာကြသည်ဖြစ်ကြပါစေသောကိုယ်တော်အမြယူတော်မူကြပါကုန်တော်သာဓုသာဓုသာဓုဗုဒ္ဓသာနာဗုဒ္ဓသာသနာစိရာတိဋ္ဌတုဗုဒ္ဓသာသနာစိရာတိဋ္ဌတုဗုဒ္ဓသာသနာစိရာတိဋ္ဌတုပါတုပါတုပါတု